ཡ་ལེ། ཏེ་ནེ་དེ་རིང་ཀ་བོ་ཟངས་དཀར་ལ་ཏེ་ནེ་སྐུ་མདུན་རྒྱལ་བ་ཡིད་བཞིན་ནོར་བུ་ཏེ་ནེ་བརྟན་བཞུགས་ཕུལ་ལེ་སྐབས་པ་ཏེ་ནེ་སྐུ་མདུན་ནེ་ཏེ་ནེ་བཀའ་སློབ་ཅི་རེ་གསུངས་ཏེ་བོ་ཏེ་ནེ་ཡང་ང་ཏང་སྙིང་བསྡུས་ཤོས་སེ་ཉིས་ཀ་ཞུ་ཞུ། ཤོད་པ་ས་ན་སྐུ་མདུན་ནེ་ཏེ་བོ་གསུངས་མཛད་ད་རག། ཏེ་ནེ་དེ་རིང་ཀ་བོ་ཁྱེར་ཏེ་ན་གནས་ཁྱད་པར་ཅན་ལ་ཏེ་ནེ་འོ་ད་ངའི་ལོ་སི་ཚད་དང་མཉམ་པའི་ཏེ་ནེ་ཉེ་ཞ་འོ་ནི་ལོ་དང་བསྟུན་པའི་འོ་ན་ཉེ་ཞ་འོ་ནི་བརྟན་བཞུགས་མ་རྒྱས་པ་ཞིག་ཕུལ་ཏེ་ཡིན་ནོག་གསུངས་རག། ཏེ་སྐྱོད་པ་སང་ཏེ་ནེ་ཏན་ཏན་ལ་ཏེ་ནེ་ང་ཚེ་རིང་མོ་འདུག་པ་ཡིན་ནོག་གསུངས་རག། ཏེ་ནེ་ང་རང་ཡིན་ན་ཏེ་ནེ་འོ་ད་སྔན་མ་ནེ་ཏེ་ནེ་རྒྱ་ནག་དང་ཏེ་ན་ཙོགས་ས་མོང་གོ་ལི་ཡན་ཏེ་ན་ཙོགས་ས་ཧི་མ་ལ་ཡན་ལྗོངས་དང་ཏེ་ཙོགས་ས་ས་གནས་མ་མང་པོ་ཞིག་སླེབས། སྐྱོད་པ་ས་ན་ཏེ་ནེ་མི་མང་པོ་ཞིག་གི་ཐད་པོ་དགའ་མོ་ཅོ་རུག། ཏེ་ནེ་མི་མང་པོ་ཞིག་ཚང་མས་ཏེ་ནེ་བདེན་པའི་ཏེ་ནེ་རྒྱལ་བ་བསྟན་འཛིན་རྒྱ་མཚོ་ཟེར་ཏེ་འདི་ནེ་ངའི་མིང་བརྗོད་དེ་ཅིག་དང་བདེན་པའི་དད་པ་དང་དམ་ཚིག་གཡོ་བ་མེད་པ་མ་ཐད་པོ་དགའ་མོ་ཅོ་མཁན་མ་ཤུགས་ཆེན་མོ་འདུག་གསུངས་རག། སྐྱོད་པ་ས་ན་ཏེ་ནེ་ང་རང་ཡང་ཏེ་ནེ་ལས་དང་སྨོན་ལམ་གྱི་སྟོབས་ཀྱིས་ཏེ་ནེ་མིའི་སྐྱེ་བ་བླངས་ཏེ་ནོག། སྐྱོད་པ་ས་ན་ང་རང་ཏེ་ནེ་ཆུང་ངུན་ཟ་ནེ་འཚར་ལོངས་བྱུང་ས་བོ་ཁྱེར་ཏེ་ན་བོད་དེ་ན་ཡིན་ནོག། ཡིན་ནའང་ཏེ་ནེ་ང་རང་བསམ་པ་ནང་བཞིན་ཅིག་ང་འབྱུང་མ་ཐུབ་གསུངས་རག། ཡིན་ནའང་ཏེ་ནེ་བདེན་པའི་ཧི་མ་ལ་ཡ་ནེ་ཏེ་ནེ་རི་རྒྱུད་དེ་ན་ཡོད་མཁན་ནེ་ཏེ་ནེ་ང་ཏང་སྐྱ་སེར་ཕོ་མོ་འོ་ད་ཏེ་ཚང་མས་ཏེ་ནེ་བདེན་པའི་རང་ང་ཏེ་ནེ་ཡིད་ཆེས་དང་བློ་སྐྱེལ་བདེན་པའི་རང་མ་ཆེན་མོ་ཅོ་ཡིན་ཅིག་དང་ཡོད་དེ་ནོག། ཚང་མས་ཏེ་ནེ་རྒྱལ་བ་བསྟན་འཛིན་རྒྱ་མཚོ་རྒྱལ་བ་ཡིད་བཞིན་ནོར་བུ་ཟེར་ཏེ་ཏེ་ནེ་མ་ནེ་ཡིད་ཆེས་དང་བློ་སྐྱེལ་ཅོ་ཡིན་ཅིག་དང་ཚང་མས་ཏེ་ནེ་དད་པ་དང་དམ་ཚིག་ད་ཅི་ཞུ་མཁན་ཙོགས་ས་ཏེ་ནེ་མ་ཤུགས་ཆེན་མོ་ཡོད་དེ་ནོག། ཏེ་ན་ཙོགས་ས་ཧི་མ་ལ་ཡ་ནེ་རི་རྒྱུད་དེ་ན་ཡོད་མཁན་ནེ་ཏེ་ནེ་མི་མང་ཚང་མ་བདེན་པའི་དད་པ་དམ་ཚིག་གཡོ་བ་མེད་པ་དག་ས་ཞུ་མཁན་ཙོགས་ཆེན་མོ་ཡོད་པ་ཙམ་མ་ཚད་ཏེ་ནེ་ཏེ་བོ་ཏེ་ངས་ཞུས་བཏང་མཁན་ཅིག་མ་ནོག། ཏེ་བོ་ང་ཏང་ཚང་མ་མིག་མཐོང་ལག་ཟིན་ན་ང་ཏང་མཐོང་ཡིན་ཅིག་དང་ཡོད་དེ་ནོག། བདེན་པའི་མ་ཉེ་ཞ་ཚང་མ་ཟུག་ཡིན་ནོག་གསུངས་རག། ཤོད་པ་ས་ན་ཏེ་ནེ་མདང་དེ་རེ་ཏེ་ནེ་ནུབ་ཕྱོགས་རྒྱལ་ཁབ་མང་པོ་ཞིག་གི་ནང་ང་ཏང་ནང་ཆོས་ལྟ་རིན་ཅིག་དང་ཡོད་དེ་ནོག། ནང་ཆོས་ལ་ཟུག་ཅོ་ནོག། ཤོད་པ་ས་ན་ཏེ་ན་ཙོགས་ས་ཏེ་ནང་ཆོས་པོ་ཏེ་ནེ་ཚན་རིག་པ་མང་པོ་ཞིག་གི་ནང་བརྟག་ཅོ་ཡིན་ཅིག་དང་ཏེ་ཟུག་ཡོད་དེ་ནོག། ཤོད་པ་ངའང་ཚན་རིག་པ་མང་པོ་ཞིག་ཐུག་ག་ནོག། ཤོད་པ་ཏེ་ནེ་ཏེ་ནང་ང་ཏེ་ནང་ཆོས་པོའང་ཏེ་ནེ་བདེན་པའི་རང་ཏེ་ནེ་ང་ཏང་འོ་ད་རྒྱུ་མཚན་ལྡན་པའི་ཐོག་ནེ་བཤད་ད་ཅིག་དང་མཉམ་པོ་བདེན་པའི་རང་ཏེ་བོའི་ཐོག་ནེ་འགྲེལ་བཤད་རྒྱབ་ཏེ་ཟུག་ཅོ་ཅིག་དང་མཉམ་པོ་ཏེ་ནེ་ཏེ་ཨ་ཟུག་ཅོ་ཅིག་དང་ངས་ཏེ་ཙོགས་སི་རྒྱུ་མཚན་ལྡན་པའི་ཐོག་ནེ་ནང་ཆོས་སི་ཏེ་ནེ་བདེན་པའི་རང་ཨ་ཟུག་འགྲེལ་བཤད་རྒྱབ་ཏེ་ཟུག་ཅོ་ཅིག་དང་ཏེ་ནེ་ཏེ་ལ་བརྟེན་ཏེ་ཏེ་ནེ་རྒྱལ་བ་ཡིད་བཞིན་ནོར་བུ་ཟེར་ཏེ་ཏེ་ནེ་འོ་ད་ཐད་པོ་དགའ་མོ་ཅོ་མཁན་ཚན་རིག་པའི་ནང་ཏེ་ནེ་མ་མང་པོ་ཞིག་ཡོད་དེ་ནོག། བདེན་པའི་རང་ད་ཏེ་ཀུན་ཡང་སྔན་མ་དང་མི་འདྲ་བ་ཏེ་ནེ་ཡང་སོ་སོ་ཞིག་ངས་ཡང་ཏེ་ཡང་དཔེ་སོ་མེད་ཙོགས་ཤིག་ཡང་ཡིན་ནོག་གསུངས་རག། ཤོད་པ་ས་ན་ཏེ་ནེ་ང་ཏང་བོད་དི་ལུགས་སྲོལ་ལ་ཏེ་ནེ་ང་ཏང་ཏེ་ནེ་ཏེ་ཟུག་ཞིག་ཡོད་དེ་ན་ཀི་ང་ཏང་བཞུགས་ཁྲི་མཐོན་པོ་རེ་ཀ་འདུག་མཁན་ཅིག་དང་ཏེ་ནེ་བླ་མ་གོང་མ་ཞིག་ཡིན་ནོག་ཨི་ཟུག་ཞིག་ཡིན་ནོག་ཟེར་ཅིག་དང་ཕྱག་འཚལ་ལོ་སྐྱབས་སུ་མཆིའོ་ཟེར་ཤེས་ཅིག་པོ་ད་ཏེ་ཟུག་ཞིག་ང་ཏང་ཡོད་དེ་ནོག། ཡིན་ནའང་ཏེ་ནེ་ང་ཏང་ཏེ་ཟུག་མན་པ་ཏེ་ཟུག་ཞིག་ང་ཏང་ལུགས་སྲོལ་ཅིག་ཡོད་ཀྱག། ཡིན་ནའང་ད་མདང་དེ་རེ་ཏེ་ཟུག་ཞིག་མ་ནོག་ཀ་བོ་ཁྱེར་ཏེ་ན། མདང་དེ་རེ་བདེན་པའི་རང་ནང་པའི་ཆོས་ཟེར་ཅིག་དང་ཏེ་ནེ་ང་ཏང་རྨོངས་དད་ཅོ་ཅེས་ཅིག་པོ་མན་པ་ཏེ་བོའི་ཐོག་ག་འགྲེལ་བཤད་རྒྱབ་སྟེ་ཨ་ཟུག་ཅོ་ཅིག་དང་མཉམ་པོ་ཏེ་ནེ་འོ་ད་བདེན་པའི་ད་ཅི་ཞུ་མཁན་ཙོགས་ས་ཚན་རིག་པ་ཡིན་འགྲོ་ཏེ་ཟུག་ཡིན་འགྲོ་ཏེ་ཟུག་མ་ནེ་ཐད་པོ་དགའ་མོ་ཅོ་མཁན་མང་པོ་ཡོང་འདུག་ཟེར། ཏེ་བོ་ཚང་མ་ཅི་ནོག་ཞུ་ན་ཏེ་ནེ་རྒྱུ་མཚན་མཐོང་སེ་ཁོ་ན་ཧ་གོ་སེ་རྒྱུ་མཚན་མཐོང་སེ་གནས་ལུགས་ཤིག་མཐོང་སྟེ་ཏེ་ན་མ་ལབ་ཅིག་མཐོང་སྟེ་ནང་ཆོས་ཟེར་མཁན་པོ་ཀ་ཟུག་ཞིག་ཏེ་བོའི་ཐོག་ནེ་དོ་སྣང་ཅོ་ཡིན་ཅིག་དང་ཏེ་བོ་ནང་བརྟག་བོར་མཁན་མང་པོ་ཞིག་ཏེ་ཟུག་ཞིག་ག་ནེ་ཡོད་དེ་ནོག། ཀ་བོ་ཁྱེར་ཏེ་ན་བླ་མ་དྲག་པོ་ཞིག་ན་བླ་མ་གོང་མ་ཞིག་ན་བཞུགས་ཁྲི་མཐོན་པོ་ཞིག་ག་འདུག་ཨི་ཟུག་ཞིག་འདུག་ཨ་ཟུག་ཞིག་འདུག་ཏེ་བོའི་སྤེ་ར་མ་ན་ཀ་བོ་ནང་ཆོས་སི་ཐོག་ག་འགྲེལ་བཤད་རྒྱབ་སྟེ་བདེན་པའི་རང་རྒྱུ་མཚན་ལྡན་པའི་ཐོག་ནེ་ཨ་ཟུག་ཅོ་ཅིག་དང་མཉམ་པོ་ཏེ་ཟུག་ཡོད་དེ་ནོག། ཏེ་ན་ཏེ་ནོག། ཤོད་པ་ས་ན་ཏེ་ཐད་པོ་དགའ་མོ་ཅོ་མཁན་དང་ཏེ་ཟུག་ཚང་མས་བདེན་པའི་ང་ཞའི་བླ་མ་ཡིན་བླ་མ་གོང་མ་ཡིན་ནོག་མ་ནེ་ང་ཅན་ཡིན་ནོག་ཟེར་ཙོགས་ཏེ་ཟུག་མན་པ་ཏེ་ཨ་ཟུག་གི་ཐོག་ནེ་ཅོ་ཅིག་དང་ཡིན་ནོག། ཤོད་པ་ང་རང་ཡིན་ནའང་ཏེ་ནེ་ད་ཅི་ཞུ་མཁན་ཙོགས་ས་ལྷག་བསམ་རྣམ་དག་ཅོས་ཏེ་བདེན་པའི་རང་བསམ་པ་རྣམ་པར་དག་པའི་ཐོག་ནེ་འོ་ད་ནང་པའི་ཆོས་སི་ཐོག་ག་ཞབས་འདེགས་ཞུ་ཅེས་དང་འོ་ད་ཏེ་བོའི་ཐོག་ག་རྒྱུ་མཚན་ལྡན་པའི་ཐོག་ནེ་འོ་ད་མིའི་ངོ་སྤྲོད་ཅོ་ཅེས་དང་ཏེ་ཟུག་མང་པོ་ཞིག་ཅོ་ཅིག་དང་མཉམ་པོ་ད་ཅི་ཞུ་མཁན་ཙོགས་མ་ནེ་ཐད་པོ་དགའ་མོ་ཅོ་མཁན་དང་ཏེ་ཟུག་མ་མང་པོ་ཞིག་ཡོད་ཡོང་འདུག། ཤོད་པ་འུ་ཟུག་ཞིག་ཡིན་ནོག། ཤོད་པ་ས་ན་ཏེ་ནེ་དེ་རིང་ང་ཏང་ཡང་འོ་ད་གནས་ཁྱད་པར་ཅན་ཨི་ཀ་ཏེ་ནེ་དད་པ་དང་དམ་ཚིག་ཅན་ནི་སྐྱ་སེར་མང་པོ་ཞིག་འཛོམས་ཏེ་ཏེ་ནེ་རྒྱལ་བ་རིན་པོ་ཆེ་ཏེ་ནེ་ང་ཏེ་ནེ་ཚེ་རིང་མོ་འདུག་ཅེས་སི་ཕི་ཡ་ཏེ་ནེ་བརྟན་བཞུགས་ཕུལ་ཏེ་ཏེ་ནེ་ཉེ་ཞ་འོ་ན་ཨ་ཟུག་མཛད་དེ་ནོག། ཤོད་པ་ཨི་ཀ་ཏེ་ནེ་གྲ་སྒྲིག་ཅོ་མཁན་ནི་ཏེ་ནེ་ཟངས་དཀར་རི་མི་མང་ཚང་མའང་ཏེ་ནེ་ང་རང་ང་དང་མཉམ་པོ་ཏེ་ནེ་ལོ་མང་པོ་ཞིག་ནེ་འབྲེལ་བ་མ་ནེ་ཟབ་མོ་ཡོད་མཁན་འབྲེལ་བ་མ་ཆེན་མོ་ཡོད་མཁན་ཅིག་ཡིན་ནོག། ཤོད་པ་འུ་ཟུག་ཞིག་ཡིན་ནོག་གསུངས་རག། སྐྱོད་པ་ཏེ་ནེ་ང་རང་ཡིན་ན་ཏེ་ནེ་རྒྱལ་དབང་གི་མིང་ཐོབ་སྟེ་ཨ་ལ་རྒྱལ་དབང་རྒྱལ་བའི་ཏེ་ནེ་མིང་ཨ་ཟུག་ཐོགས་ཏེ་སྟིང་ནེ་ཏེ་ནེ་ཆུང་ཟ་ནེ་སྐབས་པ་ཏེ་ནེ་ཆུང་ཟ་ནེ་ཏེ་ནེ་ང་རང་བདེན་པའི་རང་ཏེ་ནེ་ཆུང་དུས་སི་སྐབས་པ་ཡིན་ན་ཚད་མ་རིག་པ་དང་དབུ་མ་དང་ཕར་ཕྱིན་དང་འོ་ད་ཏེ་ཙོགས་ཚང་མ་ལ་ཏེ་ནེ་སློབ་སྦྱོང་ཅོ་སློབ་སྦྱོང་ཅོ་བ་མ་ཚད་ཏེ་བོ་ཚང་མ་ལ་ཏེ་ནེ་མཚན་ཉིད་བཏང་སྟེ་ཏེ་ཟུག་ཅོས་ཟེར་ན་ལ་ལྡན་སྨོན་ལམ་ཆེན་མོའི་སྐབས་པ་དགེ་བཤེས་སི་དམ་བཅའ་བོར་ཏེ་འོ་ད་ཏེ་ཙོགས་སི་ཨ་ཟུག་ཞིག་ཅོས་པིན། ཏེ་བོ་ལ་ཏེ་ནེ་བདེན་པའི་རང་ང་རང་ཡིན་ན་ཏེ་དག་མང་པོ་ཞིག་ཅོས་ཟེར་ན་ཏེ་ནེ་སངས་རྒྱས་བསྟན་པའི་ཞབས་འདེགས་ཏེ་ནེ་གང་ཐུབ་ཅི་ཐུབ་པའི་སངས་རྒྱས་བསྟན་པའི་ཏེ་ནེ་ཞབས་ཕྱི་དང་ཏེ་ཟུག་གང་ཐུབ་ཅི་ཐུབ་ཞིག་ངས་ཞུས་སེ་ཡོད་གསུངས་རག། ཤོད་པ་ཟེར་ན་ང་རང་ཏེ་ནེ་སྔན་མ་ཏེ་ནེ་འོ་ད་ཏེ་ནེ་ང་རང་ཏེ་ནེ་སྔན་མ་ཏེ་ནེ་རྒྱ་ནག་ག་ཆ་ས་ནེ་ཏེ་ནེ་བདེན་པའི་རང་མའོ་ཙེ་ཏུང་པོ་ངས་མའོ་ཙེ་ཏུང་ཟེར་མཁན་པོ་ཏེ་ནེ་སྔན་མ་ནེ་ངས་ཏེ་ནེ་ཁོ་ཤེས་མཁན་ངོ་ཤེས་ཏེ་ཟུག་མཛའ་བོ་ཙོགས་ཏེ་ཟུག་ཡིན་ནོག། ཤོད་པ་ཁོས་ང་ཏེ་ནེ་ཆོས་དུག་ཡིན་ནོག་ཟེར་ཏེ་ཟེར་ར་རག། ཤོད་པ་ཟེར་ན་ངས་ཏེ་ཟ་ནེ་ཏེ་བོའང་བསམ་གི་ད་མ་ནེ་ཁོ་མ་ཡིན་མི་བོ་ཁྱེད་ཏེ་ནེ་མ་ལྐུགས་པ་ཞིག་མ་ནེ་བསམ་པ་མེད་མཁན་ཞིག་ཡིན་གྱི་འདུག་ག་ལ་བསམ་མཁན་ཅིག་ཏེ་ཟུག་ཞིག་བསམ་སོང་རག། སྤྱིར་བཏང་བཅོས་ན་ང་ཏང་ཆོས་ཚང་མ་རྒྱལ་ལ་ཡིན་ནོག་གསུངས་རག། ཡིན་ནའང་ཏེ་ནེ་ང་ཏང་བདེན་པའི་རང་མདོ་སྔགས་ཟུང་འབྲེལ་དུ་ཡོད་མཁན་ནི་ནང་པ་སངས་རྒྱས་པའི་ཆོས་པོ་ཁྱེད་ཏེ་ན་བདེན་པའི་རང་དོ་སྣང་ཅོ་མཁན་དང་ཏེ་ཟུག་མང་པོ་ཚན་རིག་པ་ཏེ་ཟུག་མང་པོ་ཞིག་ཡོད་དེ་ནོག། ཏེ་ཅི་ཕི་ཡིན་ནོག་ཟེར་ན་ཏེ་བོ་ཁྱེད་ཏེ་ན་ང་ཏང་རྒྱུ་མཚན་ལྡན་པའི་ཐོག་ནེ་བདེན་པའི་རང་སེམས་ཁམས་རིག་པའི་ཐོག་ནེ་ཏེ་ནེ་ང་ཏང་འགྲེལ་བཤད་རྒྱབ་ཀྱི་ཡོད་མཁན་དང་སེམས་ཁམས་རིག་པའི་ཐོག་ནེ་ཨ་ཟུག་ཅོ་ཅེས་ཡོད་དེ་ནོག། ཤོད་པ་ད་ཅི་ཞུ་བ་ཙོགས་ས་ཚན་རིག་པ་མང་པོ་ཞིག་གིས་ཏེ་ནེ་སེམས་ཁམས་རིག་པ་དང་འབྲེལ་བའི་ཐོག་ནེ་སྤེ་ར་བྲིས་མཁན་མ་མང་པོ་ཞིག་ང་ས་སྤེ་ར་བྲིས་མཁན་དང་ནང་ཆོས་སི་སེམས་ཁམས་རིག་པ་དང་འབྲེལ་བའི་ཐོག་ནེ་སྤེ་ར་བྲིས་མཁན་ཏེ་ཟུག་ཅོ་མཁན་མ་མང་པོ་ཞིག་ཏེ་ནེ་ཡོང་ཡིན་ཅིག་དང་འདུག་ཡོང་འདུག། ཤོད་པ་སེམས་ཁམས་རིག་པ་དང་ཏེ་ནེ་འབྲེལ་བའི་ཏེ་ནེ་བོད་བརྒྱུད་ནང་བསྟན་པོ་ཁྱེད་ཏེ་ན་བདེན་པའི་རང་རྒྱུ་མཚན་ལྡན་པ་དང་ཏེ་ནེ་ཏེ་བོའི་ཐོག་ན་ཟུག་ཏེ་ནེ་ཆོས་རབ་ཏུ་རྣམ་དཔྱོད་ཀྱི་ཤེས་རབ་བེད་སྤྱོད་སོ་སོའི་སློབ་སྦྱོང་ཅོས་ཏེ་ཏེ་ཟུག་ཅོ་ཅེས་ཤིག་དང་ཏེ་བོའི་ནང་བདེན་པའི་ཨ་ཟུག་ཞིག་ཡོད་ད་ཅིག་དང་ཉེ་པོ་ཏེ་ཙོགས་སེ་འོ་ད་ཨ་ཟུག་ཅོ་མཁན་དང་ཏེ་ཟུག་མང་པོ་འདུག། ང་ཏང་ཚང་མས་ཏེ་བོའི་ཐོག་དོ་སྣང་ཅོ་ཅེས་སང་ཏེ་ཟུག་ཅོ་གོ་ཤེས་པོ་ཁག་ཅན་ཡིན་ནོག་གསུངས་རག། ཏེ་ནེ་ང་རང་ཏེ་ནེ་ཆུང་ངུ་ཟ་ནེ་དགེ་རྒན་བསྟེན་ཏེ་དགེ་རྒན་གྱི་སྐུ་གསུང་ཐུགས་ཀྱི་ཡོན་ཏན་ནུན་ཧ་གོ་སེ་ཏེ་ནེ་བདེན་པའི་རང་རྒྱུ་མཚན་མཐོང་བའི་ཐོག་ནེ་དགེ་རྒན་ནུན་ནི་སྐུ་གསུང་ཐུགས་ཀྱི་ཡོན་ཏན་ནུན་མཐོང་དགེ་རྒན་ནུན་ན་ཏེ་བོའི་རྒྱུ་མཚན་མཐོང་བའི་ཐོག་ནེ་ཏེ་ནེ་བདེན་པའི་རང་དགེ་རྒན་ན་ཏེ་ནེ་བླ་མའི་འདུ་ཤེས་བོར་ཏེ་ཏེ་ཟུག་ཞིག་ཨ་ཟུག་ཡོད་པའི་འོ་ད་ཏེ་ཟུག་ཞིག་ཡིན་ནོག་གསུངས་རག། ཤོད་པ་ས་ན་ཏེ་ནེ་དེ་རིང་ཨི་ཀ་ད་ཅི་ཞུ་མཁན་ཙོགས་ས་དད་ལྡན་ཏེ་ནེ་སེར་སྐྱ་མང་ཚོགས་མ་མང་པོ་ཞིག་འཛོམས་ཏེ་ཚང་མས་བདེན་པའི་རང་ལྷག་བསམ་རྣམ་དག་ཅོས་ཏེ་བདེན་པའི་རང་ལྷག་བསམ་རྣམ་དག་གི་ཐོག་ནེ་དད་པ་དང་དམ་ཚིག་གཡོ་བ་མེད་པའི་ཐོག་ནེ་འོ་ད་ཉིན་ཞག་འོ་ཨི་ཀ་འཛོམས་ཏེ་ཨ་ཟུག་མཛད་དེ་ནོག། ཤོད་པ་ས་ན་ང་རང་ཡིན་ན་ད་རུང་ལོ་མ་ནེ་ 130 ཙམ་ཅིག་འདུག་ཅེས་སེ་ཏེ་ནེ་འོ་ད་བདེན་པའི་རང་ལྷ་ཡི་ལུང་བསྟན་འདུག། ཏེ་ན་ཙོགས་ས་ཏེ་ནེ་ང་རང་གི་རྨི་ལམ་ལ་སོགས་པ་རྟགས་མཚན་མ་མ་མང་པོ་འདུག་གསུངས་རག། ཤོད་པ་ང་རང་ཡིན་ན་དག་ས་ཚུགས་པ་ཏེ་ནེ་གང་ཐུབ་ཅི་ཐུབ་པའི་ཏེ་ནེ་བདེན་པའི་རང་ད་ཅི་ཞུ་མཁན་ཙོགས་ས་འོ་ད་བོད་ཙམ་མ་ཚད་འཛམ་བུ་གླིང་ཡོངས་རྫོགས་ལ་ཏེ་ནེ་ཞི་བདེ་ཡོང་ཅེས་སི་ཕི་སྨོན་ལམ་ཅིག་གི་ནང་རྒྱབ་ཅེས་དང་གང་ཐུབ་ཅི་ཐུབ་པའི་ཨ་ཟུག་ཞིག་ཅོས་ཏེ་ཡོད་ཅོ་ཡོད་གསུངས་རག། ཏེ་ཟུག་ཞིག་ཡིན་གསུངས་རག། ཤོད་པ་ས་ན་ང་ཏེ་ནེ་ཤོད་པ་ས་ན་ཡུལ་ལྷ་གཞི་བདག་ཡིན་ན་འདྲ་ད་ན་འོ་ད་དག་ས་ཞུ་མཁན་ཙོགས་ས་ཡུལ་ལྷ་གཞི་བདག་ལ་སོགས་པ་ཏེ་དག་གུན་ནང་མ་ཐད་པོ་མ་ནེ་དགའ་མོ་ཅོ་རུག་གསུངས་རག། ཤོད་པ་འུ་ཟུག་ཞིག་ཡིན་ནོག་གསུངས་རག། ཤོད་པ་ཅི་ད་ང་ཏང་ཆོས་མང་པོ་ཡོད་དེ་ནོག། ཏེ་ནང་ནེ་ཡེ་ཤུ་ཡི་ཆོས་འཛིན་མཁན་ཏེ་ཟུག་ཆོས་འཛིན་མཁན་ཏེ་ཟུག་མང་པོ་ཡོད་དེ་ནོག། ཏེ་བོ་འཇིག་རྟེན་བཀོད་པ་པོ་འདོད་པ་ད་ནོག་གསུངས་རག། ཤོད་པ་ས་ན་འཇིག་རྟེན་བཀོད་པ་པོ་འདོད་ནའང་འདྲ་མ་འདོད་ནའང་འདྲ་ཅི་ཡིན་ན་དོན་དག་ང་ཏང་ཚང་མ་ཏེ་ནེ་མི་ཡིན་པ་ནེ་པ་ལ་འོ་ད་སྡུག་བསྔལ་མི་འདོད་པ་དང་བདེ་བ་འདོད་པ་བོ་ང་ཏང་ཚང་མ་ལ་ཙོགས་ཡོད་དེ་ནོག། ཤོད་པ་ས་ན་ཏེ་བོའི་ཐོག་ང་ཏང་འབད་བརྩོན་ཅོ་ཅེས་སང་ཏེ་ཟུག་ཅོ་གོས་ས་ནོག། ཤོད་པ་ས་ན་ང་རང་ཡིན་ན་ཏེ་བོའི་ཐོག་སྡུག་བསྔལ་འོ་ད་མི་འདོད་པ་དང་བདེ་བ་འདོད་ཅེས་ནི་ཐོག་ཏེ་ནེ་མི་མང་བོ་ནི་ཕི་ཡ་ད་སེམས་འགྲོ་བ་སེམས་ཅན་ཕི་ཡ་ཨ་ཟུག་ཅོ་ཅིག་དང་མཉམ་པོ་ལྷག་བསམ་རྣམ་དག་གི་ཨ་ཟུག་ཅོ་ཅིག་དང་མཉམ་པོ་ཐད་པོ་དགའ་མོ་ཅོ་མཁན་ད་ཅི་ཅོ་ཞུ་མཁན་ཙོགས་ཁོ་མི་མང་པོ་ཞིག་ཡོང་ཡིན་ཅིག་དང་ཡོད་དེ་ནོག། ཤོད་པ་ཡིན་ནོག་གསུངས། ཤོད་པ་ཏེ་ནེ་དེ་རིང་ན་ས་ཡི་ཀ་ཡི་ན་སེ་ཀ་ཏེ་ནེ་ཉེ་ཞ་མི་མང་མང་པོ་ཞིག་འཛོམས་སེ་ཡོད་དེ་ནོག། ཚང་མའང་ཏེ་ནེ་སྨོན་ལམ་རྒྱལ་ལ་རྒྱོབ་གསུངས་རག། ལྷག་བསམ་རྣམ་དག་ཅོས་ཏེ་རང་རང་སྨོན་ལམ་དང་ཏེ་ཟུག་རྒྱལ་ལ་རྒྱོབ་གསུངས་རག། ང་རང་ཏེ་ནེ་དགེ་སློང་བསྟན་འཛིན་རྒྱ་མཚོ་ཡིན་ན་ཡང་ཏེ་ནེ་འོ་ད་ད་རུང་ང་རང་ལོ་ 30 ད་རུང་ཏེ་ནེ་རྩིས་པའི་ལོ་ 30 40 ཞིག་འདུག་སེ་དོན་དག་པོ་ལོ་ 130 40 ཞིག་འདུག་ཅེས་ཙོགས་ཤིག་ཨེ་ནེ་ད་ང་རང་ཨ་ཟུག་ཞིག་ཡིན་གསུངས་རག། ཤོད་པ་ས་ན་དག་ས་ཚུགས་པ་ང་རང་ཏེ་ནེ་ དམ་པའི་ཞབས་སྟེགས་པོ་གང་ཐུབ་ཅི་ཐུབ་ད་ཅི་ཞུ་མཁན་ཚོགས་ཀ་ཞུས་སེ་ཡོད། ད་རུང་ཡིན་ན་ལོ་དེ་ཙམ་མང་པོ་ཞིག་ཚོ་ན་ཨ་ཟུག་ཅོ་ཙེ་ཞེས་རྟགས་མཚན་མ་མང་པོ་ཡོད་སྐྱོད་པ་ས་ན་དེའི་རིང་ལ་སངས་རྒྱས་བསྟན་པའི་ཞབས་ཕྱི་ཡིན་འགྲོ་འགྲོ་བ་སེམས་ཅན་ནི་ཨ་ཟུག་གི་ཕི་ང་རང་ཡིན་ན་གང་ཐུབ་ཅི་ཐུབ་པའི་ཞབས་ཕྱི་ཞུ་ཅེས་དང་ཨ་ཟུག་ཡིན་ཟེར་སྐྱོད་པ་ས་ན་ང་ད་ཚན་སྐྱོད་པ་ཨུ་ཟུག་ཤེས་ནོ། དེ་ནི་ང་རང་ཡིན་ན་དེ་ནི་ཚན་རིག་པ་དང་མཉམ་པོ་འབྲེལ་བ་ཅོས་སེ་བདེན་པའི་རང་དེ་ནི་ནང་པའི་ཆོས་རབ་ཏུ་རྣམ་དཔྱོད་ཀྱི་ཤེས་རབ་ཀྱི་རྩལ་བཏོན་ཏེ་ནང་པའི་ཆོས་སུ་ཐོག་ནས་འགྲེལ་བཤད་རྒྱབ་ཅེས་དང་བདེན་པའི་རང་རྒྱུ་མཚན་གནས་ལུགས་མཐོང་བའི་དེ་ནི་ནང་པ་སངས་རྒྱས་པའི་ཆོས་སུ་ཐོག་འགྲེལ་བཤད་རྒྱབ་ཅེས་དང་དེ་ཟུག་ཨ་ཟུག་ཞིག་ཅོས། སྐྱོད་པ་དེ་འུན་དེ་ཙོགས་སེ་ཡང་ཁོ་འགྲོ་སྟངས་ཅིག་བླ་མ་གོང་མ་འུན་ནི་ཐོག་ག་དེ་ཙམ་ཅིག་མེད་དེ་ནོ་སོང་ན་ཡིན་ན་ང་རང་ཡིན་ན་དེ་ནི་འོ་ད་ནང་པ་སངས་རྒྱས་པའི་ཆོས་པོ་དེའི་ནང་ནས་གཙོ་བོ་སེམས་ཁམས་རིག་པ་དང་འབྲེལ་བའི་ཐོག་ནས་ཚན་རིག་པ་དང་ད་ནི་འོ་ད་དེ་ཚང་མ་འགྲེལ་བཤད་རྒྱབ་པ་ཅིག་དང་མཉམ་པོ་བདེན་པའི་དེ་ཁོ་ཨ་ཟུག་མི་མང་པོ་ཞིག་གིས་དེ་བའི་ཐོག་དོ་སྣང་ཅོ་ཅེས་དང་ཐད་པོ་ཅོ་ཅེས་དང་དེ་ཟུག་མ་མང་པོ་ཞིག་ཡོང་ཅིག་དང་འདུག་སོང་། སྐྱོད་པ་ས་ན་ང་དང་དེ་ནི་འོ་ད་བདེན་པའི་སྟོན་པ་སངས་རྒྱས་བཅོམ་ལྡན་འདས་སི་དེ་ནི་གསུང་མཁན་ནི་བདེན་པ་རང་དེ་ནི་སངས་རྒྱས་བཅོམ་ལྡན་འདས་སི་གསུང་མཁན་ནི་ཆོས་པོ་ཁྱེར་ཏེ་ན་གཞན་དང་མི་འདྲ་བ་ཞིག་ཡོད་དེ་ནོག། དེ་ནི་བདེན་པའི་རང་མ་བཀའ་དྲིན་ཆེན་མོ་ཞིག་ཡིན་ནོག་སོང་། སྐྱོད་པ་ན་སངས་རྒྱས་བཅོམ་ལྡན་འདས་ནི་རྒྱུད་དེ་ཡོད། དེ་ནི་ང་དང་ཡོང་མཁན་ནི་ཆོས་ཀ་བོ་མགོན་པོ་ཀླུ་སྒྲུབ་ཡབ་སྲས་དང་དེ་ན་སོགས་ས་བོད་དེ་ནང་ཡོད་མཁན་ནི་བོད་བརྒྱུད་བླ་མ་གོང་མ་སྐྱེས་ཆེན་དམ་པ་མཁས་པའི་དབང་པོ་མང་པོ་ཞིག་གིས་འཛིན་ཏེ་དེ་བོ་ཚང་མ་དེ་ནི་ང་དང་ཤེས་མ་བཅུག་པ་འཛིན་སྐྱོང་སྤེལ་གསུམ་ཅོ་མཁན་ནི་ཆོས་པོ་ཁྱེར་ཏེ་ན་དེ་རིང་ང་དང་ཚུགས་པ་ཡི་ག་སླེབས་ཏེ་ཡོད་དེ་ནོག། སྐྱོད་པ་ས་ན་ང་དང་སྐྱོད་པ་ས་ན་བདེན་པའི་རང་འཛམ་བུ་གླིང་ག་ད་ནི་གཞན་དང་མི་འདྲ་བ་ཡོད་མཁན་ནི་ཆོས་པོ་དེ་ཙོགས་སེ་ཨ་ཟུག་པོ་རྩ་ཆེན་མོ་ཅན་ནི་ཨ་ཟུག་སངས་རྒྱས་བཅོམ་ལྡན་འདས་སི་དེ་ནི་ཆོས་པོ་ཁྱེར་ཏེ་ན་དེ་རིང་ཀ་བོ་ཁྱེར་ཏེ་ན་ང་དང་བོད་པའི་བདག་པོ་རྒྱབ་སེ་ཡོད་དེ་ནོག། སྐྱོད་པ་ས་ན་ཨུ་ཟུག་ཞིག་ཡིན་ནོག་སོང་། འོ་ད་དོན་མདོར་ན་དེ་ནི་འོ་ད་སངས་རྒྱས་ཀྱི་བསྟན་པ་དེ་ནི་བདེན་པའི་རང་འོ་ད་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཡོང་ཅེས་སི་ཕི་ཉེ་ཞ་ཚང་མས་གང་ཐུབ་ཅི་ཐུབ་བའི་ལྷག་བསམ་རྣམ་དག་ཅོས་སེ་སྨོན་ལམ་ཨ་ཟུག་རྒྱབ་པ་མཛད་སོང་རོགས། སྐྱོད་པ་ས་ན་ང་རང་ཡིན་ན་དེ་བའི་ཐོག་ག་གང་ཐུབ་ཅི་ཐུབ་བའི་སྨོན་ལམ་བཏབ་ཡིན་ཅིག་དང་ཨ་ཟུག་ཅོ་ཉེ་ཞ་ཚང་མས་དེ་བའི་ཐོག་ག་སྨོན་ལམ་རྒྱོབ་སོང་རོགས། འོ་ད་དོན་དག་སྙིང་བསྡུས་ཙོགས་པོ་ཨུ་ཟུག་ཞིག་སོང་རོགས། ཇུ་ལེ། ཐུགས་རྗེ་ཆེ།